हेलो हाय जय जगन्नाथ फ्रेंड्स। आमे आज बाहरीचु माँ चंपा देई मंदिर कटक बहुत कम दूर रे ए मंदिर अवस्थित। बहुत भल मंदिर आम शुणीचु किंतु कथा हो मंदिर को लोक मानकर एचे जीवा आसवा चल प्रचल न थाए से मंदिरटा बहुत लुकायित हो रही बोली आम अनुभव करूँ। प्रकृत में आम जाठे पहुँचला आम देखिपर जे परिवेश केमती मंदिर केमती किंतु आम जहाँ देखीचु अन्य मान पाखु शुणीचु कि बहुत भल परिवेश बहुत भल जगह से आज आम बाहरीचु कटकरू किछि बंधु एवं मोर परिवार धरी से मंदिर अभिमुखे आम धीरे धीरे नराज सीडीए नराज सिद्धेश्वर मंदिर अतिक्रम कर जाइछु। बाटरे गला बेले अनेक सबुजिमा महानदी कूले कूले मुंडोली ब्रिज अभिमुखे आम धीरे धीरे अग्रसर होइछु। चारिआडे सबुजिमा बन्या जल विहंग मान उड़ुले आपण मैंने देखिथे। यही भाव आम धीरे धीरे मुंडोली ब्रिज को अतिक्रम कलु तापरे आगे चलीचु माँ चंपा देई मंदिर अभिमुखे। अनति दूर पर्वत मान दृश्यमान होती दुईटी अश्व एक मंदिर सम्मुखे छिड़ा होती। देखंतु चारिआडे सबुजिमामय रास्ता घाट सुनसान प्राय जनबसती बा जनसाधारण गमनागमन एठारे नाही कहले अत्युक्ति हेब नाही। हेले चतुर्पार्श्व को आखि बुले आनिले देखा जाए नील सबुज बा सबुजिमा। छोट पिलाटी गाँ रास्ता रे साइकल नहीं जाऊ थाए। छोट छोट गाँ मझे छोट छोट मंदिर गाँ पिंडा मानकरे से वयोज्येष्ठ व्यक्ति मानक बसिबा चारिआडे रास्ता अंका बंका नील समुजिमा पहाड़ परिवेश अत्यंत मनोरम। पहाड़र भंगी पर्वत शैली देखिले मन बहुत आनंदित होता है। थुंटा गछटिए अति मनोरम लगुता है। पाखरे एक मंदिर हनुमान मंदिर अच्छी बढ़िया हनुमान मंदिरटा बसिया भी लोक मैंने सन्ध्या आसले बस पारे। परिवेशटा पूरा ये पहाड़ साइड रे भी गोटे पहाड़ अच्छी बोधे संबलपुर अनुगुल ढेंकानाल आठगड़ भी बस जाए। यपटे गले आम कटक भुवनेश्वर रोडटा आम यपटे यही भली अनेक परिवेश गाँ दांड अतिक्रम करी आमे महानदी तटरे आगक बढ़ी चली था मंदिर अभिमुखे। पहाड़र पाददेश रही एक विस्तीर्ण पथर खंड जहाँ को न देखी रही हेब नहीं। यही भली अनेक बाट अतिक्रम कला परे आमे आसी पहुँची जाइछु मंदिर सम्मुखरे। मंदिर तारी सम्मुखरे अछि महानदी। सेही नदी तटदेश रही अछि अनेक पथर खंड जोठारे बसी सौंदर्य को उपभोग करी हेब। ये हूँ माँ चंपा देई मंदिर जो आम आसी पहुँची जाइछु। देखंतु एपटे पहाड़ काटिकी रास्ता उपरकू होइछि गछ चारिआड परिवेश गोटे महानदी
ତୀରରେ ବା ମହାନଦୀ କୋଣରେ ହିଁ ଏ ମନ୍ଦିରଟି ଅବସ୍ଥିତ। ଭାଇମାନେ ଆମର ମାଛ ବଂଶୀ ଧରିକି ଆସିଛନ୍ତି ମାଛ ଧରିବା ପାଇଁ। ଏ କୋଣରେ ନଈ ବଢ଼ି ଆସିଛି, ନହେଲେ ଏଠି ପ୍ରାୟ ବାଲି ଥାଏ। ଏ ପରିବେଶ ବି ବହୁତ ସୁନ୍ଦରମୟ। ପ୍ରୟାସ ପଡ଼ିବ। ବହୁତ ତୀଖ ପାହାଡ଼। ବୁଢ଼ା ବୁଢ଼ୀ ବା ବୟସ୍କ ଲୋକ ମାନଙ୍କ ପାଇଁ ଚଢ଼ିବା ଟିକେ କଷ୍ଟ ନିହାତି, ହେଲେ ପରିବେଶ ପ୍ରକୃତି ବହୁତ ସୁନ୍ଦରଦାୟକ। ଉପରେ ଅଛନ୍ତି ମା। ଆମେ ବର୍ତ୍ତମାନ ଚାଲି ଚାଲି ଯାଉଛୁ ମାଙ୍କ ପାଖକୁ। ମାଙ୍କ ମନ୍ଦିର ହୁଏତ ଦେଖାଗଲାଣି। ବାପା କେମିତି ଲାଗିଲା? ମନ୍ଦିର ଅଛି ଆଉ ଟିକେ କଷ୍ଟ ହେଲା ତଳୁ ଆସିବା ପାଇଁ ଉପରକୁ। ଏବେ ଆମେ ଉପରକୁ ଯିବା, ମାନେ ଏଇପଟକୁ ଦେଖିବା ମନ୍ଦିର ଟିକେ ଦର୍ଶନ କରିଦେବା। ଦେନ୍ ତଳେ ତ ଆପଣ ଦେଖିଲେ ପିଣ୍ଡିଟା, ସେଠି ଯଦି ଆପଣ ଚାହୁଁଛନ୍ତି ଆସି ଭୋଜିଭାତ କରିପାରିବେ ଆରାମସେ। ଆଉ ଆପଣ ଯଦି ଚାହୁଁଛନ୍ତି ଆଉ ଏଇପଟେ ବି ବାଟ ଅଛି, ଆପଣ ଚାହିଁଲେ ଉପରକୁ ଯାଇପାରିବେ। କିନ୍ତୁ ଏଠିକି ଆମର ଅବିକା ଯେହେତୁ ଖରାରେ ଚାଲି ଚାଲି ଆସିବା ପାଇଁ ସବୁ ପାହାଡ ଦେଖାଯିବ। ମାଙ୍କ ମନ୍ଦିର ବର୍ତ୍ତମାନ ବନ୍ଦ ଅଛି, ପହଡ଼ ପଡ଼ିଛି। କିନ୍ତୁ ମାଙ୍କର ମନ୍ଦିର ପହଡ଼ ପଡ଼ିଛି। ଧଳାଗଡ଼ା ଦୁଇ ମନ୍ଦିର ଅଛି। ଏଠି ଗୋଟେ ଯଜ୍ଞ କୁଣ୍ଡ। ଏଠି ଆପଣ ନଜାରାଟା ଦେଖନ୍ତୁ କେମିତି ଦେଖାହେଉଛି। ପାହାଡ଼ ଉପରେ ଦେବୀଙ୍କ ମନ୍ଦିରଟା ସ୍ଥାପନ କରାଯାଇଛି। ମନ୍ଦିର ଯେହେତୁ ପହଡ଼ ଅଛି, ବୁଲାବୁଲି କରି ପଳେଇବା ଆଉ। ମନ୍ଦିର ସମ୍ମୁଖରେ ମାନସିକ ହୋଇଥିବା କିଛି ମାଟି ଘୋଡ଼ାମାନଙ୍କୁ ମଧ୍ୟ ଆମକୁ ଦେଖିବାକୁ ମିଳିଛି। ମାଙ୍କ ମନ୍ଦିର ସମ୍ମୁଖରେ କଦମ ଫୁଲ। ଲୋକ ଏଠି ବୁଲାବୁଲି ଚାଷବାସ କରନ୍ତି। ଆମର ପାହାଡ଼ ଖୁବ ସୁନ୍ଦର ଦୃଶ୍ୟ। କଥା ତାଲାଟା ଦେଖିପାରୁଛନ୍ତି କେମିତି ହେଇଛି? ହାତୀ ପେଟ ଭିତରେ ଚାବି ପୁରେଇକି ଖୋଲା ହବ। ଏଠି ମହାନଦୀ ସମ୍ମୁଖ ଭାଗରେ ମହାନଦୀ ଉପସ୍ଥିତ। ଏଠି ଭାଇମାନେ ମୋର ଆଗକୁ ଆଗକୁ ଓହ୍ଲାଉଛନ୍ତି ତଳକୁ ତଳକୁ। ପାଖାପାଖି ଯାହା ଜଣାପଡ଼ୁଛି ଏଥିରେ ଏ ଯେଉଁ ଚଢ଼ିବା ହେଇଛି 60 ଡିଗ୍ରୀ ପାଖାପାଖି ଆଙ୍ଗେଲ କରିକି ଏ ପାହାଚ ସବୁ ହେଇଛି। ଦୂର ତ ବେଶୀ ନୁହେଁ, ବଟ୍ ଯେତିକି ବାଟ ଅଛି ତ ବହୁତ କଷ୍ଟଦାୟକ ଲାଗିବ। ଦସ୍ତନାଟ ପଲ୍ଲବୀ ମ୍ୟାଡ଼ାମ୍ ବସି ଯାଇଛନ୍ତି ଉପରକୁ ଚଢ଼ିବା ପାଇଁ। ଇଚ୍ଛା ପ୍ରକାଶ କଲେ ନାହିଁ, ଯେହେତୁ ସେ ଥରେ ଆଗରୁ ଆସିଯାଇଛନ୍ତି। ଆଉ ଏ ଯେଉଁ ପାହାଡ଼ ତୀଖ ସେ ଚଢ଼ିପାରିବେନି ବୋଲି ଭାବି ରହିଯାଇଥିଲେ ଏଠି ମଝିରେ। ଆମେ ଆସି ଏଠି ପୁଣି ପହଞ୍ଚି ଯାଇଛୁ ମନ୍ଦିର ଦର୍ଶନ ସାରି।
ଆସ। ଏଇଟା ତମ ପାଇଁ ମୁଁ ଆଣିଛି। କଦମ୍ବ ଫୁଲ। ମୋର ଯେ ଏକଦମ ପୁରା ଗଞ୍ଜା। ମୋ ଗଞ୍ଜା ପଦମ ଫୁଲ ପୁରା କ୍ୟୁଟ। ଚାଲ 4ଟା ପିଣ୍ଡି ଅଛି। 4ଟା ପିଣ୍ଡିରେ ଅରୁଆ ଭାତ ଡାଲମାଟା ହବ, କିନ୍ତୁ ପାଣିର ସୁବିଧା କୋଉଠି କ'ଣ ଅଛି ଆକୁ ସେଇଟା ଖାଲି ଦେଖିବା। ହଁ ପାଣି ଅଛି ସାମ୍ନାରେ। ହଁ ହଁ ଆମେ ଜାଣିନୁ ଦେଖିନୁ ସେମାନେ ସବୁ ନା ନା ଆମେ ଏପଟକୁ ଆସିବା ପାଇଁ ମୁଁ ଭାବିନଥିଲି। ଏଠି ହେଉଛି ମହାନଦୀ ସାମ୍ନାରେ ପାହାଡ଼। ମହାନଦୀ କୋଣରେ ଏ ଅବସ୍ଥିତ ଅଛି ପାହାଡ଼ ଉପରେ। ବହୁତ ଭଲ ପରିବେଶ। ଥ୍ୟାଙ୍କ ୟୁ ଫ୍ରେଣ୍ଡସ୍, ଏମିତି ଆମ ସହିତ ଯୋଡ଼ି ରହିଥାନ୍ତୁ ଆଉ ଦେଖନ୍ତୁ ଆଗକୁ ଆହୁରି ଅନେକ ନୂଆ ନୂଆ ଭିଡ଼ିଓ। ଜୟ ଜଗନ୍ନାଥ।